ທີ່ໃຫ້ ດຽວເຮົາຊິມາເບິ່ງຮົ້ວ ຫຼັງຈາກທີ່ເຮັດແລ້ວ ສະພາບຮົ້ວ ທີແລກມັນເປັນໄມ້ໂຕນີ້ ໄມ້ໂຕນີ້ເອົາມາກັນໄວ້ ຝັ່ງນີ້ກໍເປັນໄມ້ຄືກັນ ເອົາມາກັນໄວ້ ທີນີ້ເຮັດເປັນໂຄງເຫຼັກ ແລ້ວກໍໃສ່ຕາຂ່າຍ ໂອ້ ສວຍງາມອີ່ຫຼີວ່າ. ຝັ່ງນີ້ຈະມີປະຕູຢູ່ຕົງນີ້ ສ່ວນຝັ່ງນີ້ບໍ່ມີປະຕູ. ການຖັກຕາຂ່າຍນີ້ແໜ້ນປຽະ ບໍ່ມີຫຼຸດ ແບບນີ້ທົນແນ່ນອນ. ເຮົາບໍ່ໄດ້ເອົາແບບ ບໍ່ໄດ້ເຊື່ອມຕົງຕາຂ່າຍນະ ເອົາເຫຼັກມາສານໃສ່ແລ້ວກໍເຊື່ອມ ແບບນີ້ທົນ ບອກເລີຍໃຊ້ໄດ້ຫຼາຍປີ. ການຕຶງຕາຂ່າຍນີ້ຕຶງປຽະ ນີ້ ຕຶງປຽະເລີຍ ພຸ້ນນະ. ນັອດນີ້ໃສ່ສີ່ໂຕ ຂ້າງນອກສອງ ຂ້າງໃນສອງ. ອັນນີ້ກໍໃສ່ຖານແຜ່ນເພດໄວ້ຢ່າງດີ. ມີໂຕລັອກຂ້າງນອກ ນີ້ເອົາໄວ້ລັອກຂ້າງນອກ ເວລານັ້ນກໍເປີດອອກປຶບ ເຂົ້າມາ ຊຶບ ມາຮອດກໍລັອກຂ້າງໃນບາດນີ້. ທີແລກວ່າຊິໃສ່ອັນດຽວ ເວລາເຮົາຢູ່ຂ້າງນອກນີ້ ມັນ ອັນນີ້ຍາກ ເຮົານຳຄົນເຕ້ຍນີ້ ມັນຂຽນບໍ່ເຖິງ ກໍເລີຍເອົາຂ້າງນອກນຳ. ເປັນໃດ ໂອ້ໂຫ ຂ້າງໃນກໍລຽບຮ້ອຍ ນັອດຂ້າງໃນຍຶດແໜ້ນໜາ. ເບິ່ງການຖັກຕາຂ່າຍ ເຮົາໃສ່ອັນນີ້ນະ ໃສ່ເຫຼັກເສັ້ນສອງຫຸນ ເອົາມາໃສ່ ຖັກເຂົ້າໄປ ບາດນີ້ກໍເຊື່ອມຕິດກັບເຫຼັກ ມັນຊິທົນກວ່າດຽວ. ອັນລາງຄົນເຂົາແບບເຊື່ອມເອົາຕາຂ່າຍນີ້ ຕາຂ່າຍມັນນິດດຽວເອງ ຄວາມໜາມັນປະມານມິນ 2 ມິນນີ້ ມັນອັນນີ້ ມັນໜ້ອຍໂພດນະ. ເວລາເຮົາເຊື່ອມນີ້ ມັນຖາມວ່າມັນຢູ່ບໍ່? ມັນກໍຢູ່ ແຕ່ວ່າຄວາມຄົງທົນມັນບໍ່ມີ. ບັດທີນີ້ເນຍ ເຮົາເຮັດແບບນີ້ທົນແນ່ນອນ ທຸກຢ່າງກໍຖືວ່າສວຍງາມ. ນີ້ ເປັນໃດບາດນີ້?